ܛܘܒܬܢܘܬܐ ܕܡܪܝ ܠܘܝܣ ܣܟܘ، ܦܛܪܝܪܟܐ ܕܥܕܬܐ ܟܠܕܝܬܐ ܐܬܘܪܝܬܐ، ܒܪܟ ܡܪܝ. ܡܩܪܘܒܐ ܝܘܢ ܫܠܡܝ ܘܚܘܒܝ ܠܐܝܩܪܐ ܕܟܠܗ ܥܠܢ̈ܐ ܐܚܘܢܘ̈ܬܝ، ܐܦܣܩܘܦ̈ܐ ܐܬܘܪ̈ܝܐ، ܐܪ̈ܡܢܝܐ، ܩܠܣ̈ܐ، ܟܗܢ̈ܐ ܘܩܫܝܫ̈ܐ ܕܥܕܬܢ ܒܪܝܟܐ، ܘܗܪ ܗܕܟܐ ܟܠܘܟܘܢ ܥܙܝܙ̈ܢ ܒܢܝ̈ ܐܘܡܬܢ ܐܬܘܪܝܬܐ ܓܘ ܕܐܗܐ ܐܬܪܐ ܒܪܝܟܐ، ܡܕܝܢܬܐ ܒܪܝܟܬܐ ܕܬܗܪܢ. ܗܘܐ ܒܣܝܡܐ ܪܒܐ ܡܝܩܪܐ ܝܘܢܬܢ ܒܝܬ ܟܘܠܝܐ، ܐܝܙܓܕܢ ܥܙܝܙܐ ܓܘ ܡܘܬܒܐ ܢܡܘܣܐ ܕܐܬܪܐ، ܩܐ ܡܪܝܙܬܐ ܘܒܪܝܬܐ ܕܐܗܐ ܬܝܒܬܐ ܫܦܝܪܬܐ، ܚܕܪ̈ܢܐ ܕܐܘܕܠܐ ܩܕ ܝܠܗ ܠܐܝܩܪܐ ܕܛܘܒܬܢܘܬܐ ܦܛܪܝܪܟܐ ܡܪܝ ܠܘܝܣ ܣܟܘ. ܒܐܡܪܐ ܝܘܚ ܩܐ ܟܠܘܟܘܢ، ܥܝܢܘܟܘܢ ܗܘܝ ܒܪܢܐ ܘܥܝܢܐ ܕܟܠܢ ܗܘܝ ܒܪܢܐ ܒܚܙܝܬܐ ܕܐܒܘܢ ܡܥܠܝܐ ܛܘܒܬܢܘܬܐ ܡܪܝ ܠܘܝܣ ܣܟܘ، ܩܕ ܐܢܝ ܝܘܡܢ̈ܐ ܘܟܕ ܡܢ ܩܕܡ ܥܕܢܐ ܫܡܥ ܠܢ ܩܕ ܦܩܕܝ ܠܐܬܪܢ ܒܪܝܟܐ ܐܝܪܢ، ܪܒܐ ܚܕܝܚ ܗܘܐ ܒܕܐܗܐ ܛܒܐ ܡܚܕܝܢܐ ܘܫܦܝܪܐ ܩܕ ܫܡܥ ܠܢ ܒܬ ܐܬܝ. ܘܐܕܝܘܡ ܚܕܝܐ ܝܘܚ ܐܢܝ ܟܡܐ ܥܕܢܬ̈ܐ ܩܕ ܝܢܐ ܓܘ ܬܗܪܢ ܒܬܫܡܫܬܐ ܕܐܪ̈ܙܐ ܩܕܝܫ̈ܐ ܩܕ ܡܘܩܪܒܐ ܠܗܘܢ ܓܘ ܥܘܡܪܐ ܕܡܪܝ ܝܘܣܦ، ܥܘܡܪܐ ܕܡܪܬܝ ܡܪܝܡ، ܘܗܪ ܗܕܟܐ ܬܦܩܝܬ̈ܐ ܦܪ̈ܝܫܐ ܦܪ̈ܝܫܐ. ܪܒܐ ܚܕܝܐ ܝܘܚ ܒܕܘܙܘܬܐ ܘܗܡܙܡܝܬ̈ܐ ܪܒܐ ܫܦܝܪ̈ܐ ܩܕ ܝܢܐ ܗܡܙܘܡܐ ܒܘܬ ܫܠܡܐ ܘܫܝܢܐ ܘܚܘܝܕܐ ܘܓܡܥܬܐ ܡܥܘܕܠܐ، ܘܡܚܙܘܝܐ ܝܢܐ ܩܬܢ ܚܕ ܚܘܒܐ ܘܣܘܡܦܬܝܐ ܕܠܐ ܦܘܪܫܘܢܝܐ ܒܝܠ ܥܕܬܐ ܟܠܕܝܬܐ ܘܥܕܬܐ ܕܡܕܢܚܐ ܘܥܕܬܐ ܐܘܢܓܠܝܬܐ ܘܩܐ ܟܠܗ ܐܘܡܬܐ. ܐܚܢܢ ܓܫܡܘܢܐ ܝܘܚ، ܓܫܡܘܢܐ ܝܘܚ ܦܪܨܘܦܐ ܕܢܝܚ ܢܦܫܐ ܚܣܝܐ ܕܐܠܗܐ ܡܪܝ ܕܢܚܐ ܪܒܝܥܝܐ، ܩܕ ܥܡܢ ܝܠܗ ܐܕܝܘܡ، ܘܒܚܙܝܐ ܝܘܚ ܩܕ ܦܛܪܝܪܟܐ ܕܥܕܬܐ ܟܠܕܝܬܐ ܡܠܘܦܐ ܝܠܗ ܩܬܢ ܝܘܠܦܢܐ ܕܩܕܝܫܘܬܐ ܡܢܚܐ ܡܪܝ ܕܢܚܐ ܩܕ ܡܘܠܦܐ ܝܗܘܐ ܩܬܢ، ܘܕܠܐ ܡܬܝ ܗܘܐ ܦܘܪܫܘܢܝܐ ܘܬܦܘܬ ܒܝܠ ܥܕܬ̈ܐ، ܘܢܝܫܘܗ ܝܗܘܐ ܐܘܡܬܢܐܝܬ ܗܘܚ ܡܥܘܕܠܐ ܒܚܘܒܐ ܘܣܙܓܪܘܬܐ ܘܣܘܡܦܬܝܐ. ܒܘܬ ܕܐܗܐ ܡܪܐ ܐܩܒܠ ܝܘܚ ܐܕܝܘܡ ܩܕ ܝܢܐ ܥܡܢ ܐܢܝ ܟܡܐ ܝܘܡܢ̈ܐ، ܒܫܩܠܐ ܝܘܚ ܒܘܪ̈ܟܬܐ ܡܢ ܦܥܣܘܝܬ̈ܐ ܒܪ̈ܝܟܐ ܕܝܗ، ܘܡܢ ܗܡܙܡܝܬ̈ܗ، ܡܢ ܡܡܠܠܗ ܛܝܡܢ̈ܐ، ܘܒܪ̈ܟܝܬܗ ܩܕ ܩܐ ܕܝܢ ܡܩܪܘܒܐ ܝܢܐ. ܒܛܠܒܐ ܝܘܚ ܩܐ ܛܘܒܬܢܘܬܐ ܚܘܠܡܢܐ، ܣܠܡܬܘܬܐ ܘܡܢܬܝܬܐ ܓܘ ܕܐܗܐ ܡܙܠܬܐ ܪܘܚܢܝܬܐ، ܓܘ ܕܐܗܐ ܡܙܠܬܐ ܥܣܩܐ ܩܕ ܝܢܐ ܩܘܒܠܗ ܐܢܝ ܟܡܐ ܥܕܢܬ̈ܐ ܒܕܪܓܐ ܡܥܠܝܐ ܕܦܛܪܝܪܟܘܬܐ، ܩܕ ܗܘܝ ܡܢܬܝܢ̈ܐ ܓܘ ܕܐܗܐ ܪܗܛܐ ܘܕܐܗܐ ܡܙܠܬܐ. ܟܣܝ ܐܚܢܢ ܦܫܝܡܐ ܒܕܘܙܘܬܐ ܒܘܬ ܕܐܢܝ ܐܗܘܠܬ̈ܐ ܩܕ ܩܘܪܒܐ ܠܚܕܐ ܫܢܬܐ ܝܠܗ ܩܕ ܝܢܐ ܩܘܘܡܐ ܥܠ ܒܢܝ̈ ܐܘܡܬܢ، ܕܠܐ ܬܦܘܬ، ܠܐ ܐܡܪܚ ܐܝܢܐ ܥܕܬܐ، ܐܡܪܚ ܒܢܝ̈ ܐܘܡܬܢ ܡܫܝܚܝܬܐ، ܩܕ ܓܘ ܥܝܪܩ، ܓܘ ܣܘܪܝܐ، ܐܢܝ ܩܘܡܝܬ̈ܐ ܐܬܐ ܠܗܘܢ ܒܣܦܚܬܐ ܕܚܕܟܡܐ ܐܢܫ̈ܐ ܩܕ ܪܚܩܐ ܝܢܐ ܡܢ ܡܪܕܘܬܐ ܐܢܫܝܬܐ، ܚܕܟܡܐ ܐܢܫ̈ܐ ܩܕ ܦܝܫܐ ܝܢܐ ܦܘܠܛܐ ܩܐ ܡܚܪܒܬܐ ܕܡܪܕܘܬܐ، ܕܐܝܬܝܩܘܢ، ܕܝܘܠܦܢܐ ܡܫܝܚܝܐ، ܘܒܣܦܚܐ ܝܢܐ ܠܟܠܗ ܡܪܕܘܬܐ ܕܥܝܪܩ ܘܣܘܪܝܐ، ܘܒܢܝ̈ ܐܘܡܬܢ ܒܐܣܝܘܬܐ ܦܝܫܐ ܝܢܐ ܡܘܪܚܩܐ ܘܡܘܟܘܬܫܐ ܡܢ ܐܬܪܝܗܝ، ܡܢ ܒܝܬܝܗܝ، ܡܢ ܡܕܝܢܬܝܗܝ، ܘܦܘܠܛܐ. ܐܝܢܐ ܓܘ ܚܕ ܡܢܕܝ ܩܘܝܐ ܝܘܚ، ܘܝܠܗ ܗܝܡܢܘܬܢ ܡܫܝܚܝܬܐ، ܩܕ ܐܦܢ ܒܫܒܩܐ ܝܘܚ ܒܝܬܢ، ܝܪܬܘܬܢ، ܙܘܙܢ، ܟܠ ܡܢܕܝ ܦܠܛܐ، ܐܝܢܐ ܡܢܢ ܡܘܕܠܐ ܚܕ ܡܢܕܝ ܒܫܩܠܐ ܝܘܚ، ܝܠܗ ܗܝܡܢܘܬܢ ܡܫܝܚܝܬܐ. ܘܐܗܐ ܝܠܗ ܡܢ ܡܕܒܪܢܘܬܘܟܘܢ ܚܟܝܡܬܐ ܥܡ ܟܠ ܥܠܢܐ، ܥܡ ܟܠ ܥܠܢܐ ܩܕ ܬܡܐ ܝܢܐ. ܘܐܚܢܢ ܒܢܝ̈ ܐܝܪܢ ܠܐ ܝܘܚ ܫܠܝܐ ܡܢ ܨܠܘܝܐ، ܡܢ ܒܟܦܫܐ ܘܒܓܡܥܝܐ ܚܕܪ̈ܢܐ ܕܐܘܕܠܐ ܥܡ ܟܠ ܥܕܬܢ، ܩܕ ܗܘܚ ܒܚܕ ܠܒܐ ܡܨܠܘܝܐ ܩܕ ܡܪܝܐ ܐܠܗܐ ܡܪܚܩ ܡܢ ܒܢܝ̈ ܐܘܡܬܢ ܩܕ ܬܡܐ ܝܠܗ ܟܠ ܦܠܫܐ ܘܟܠ ܕܡܐ ܬܦܚܬܐ، ܘܐܦܢ ܒܡܢܝܢܐ ܒܨܘܪܐ، ܐܝܢܐ ܒܗܝܡܢܘܬܐ ܩܘܝܬܐ، ܒܚܕ ܠܒܐ ܟܠܢ ܡܘܕܠܐ ܡܨܠܘܝܐ ܝܘܚ ܩܕ ܡܪܝܐ ܐܠܗܐ ܬܓܒܪ ܒܢܝ̈ ܐܘܡܬܢ ܬܡܐ، ܓܘ ܥܝܪܩ، ܓܘ ܣܘܪܝܐ، ܓܘ ܠܒܢܢ، ܘܕܪܐ ܫܠܡܐ ܘܫܝܢܐ ܓܘ ܕܐܢܝ ܐܬܪ̈ܘܬܐ ܕܝܢ، ܓܘ ܡܕܢܚܐ ܡܨܥܝܐ، ܘܗܡܫܐ ܣܢܝܩܐ ܨܠܘܬܘܟܘܢ ܝܘܚ، ܐܚܢܢ ܩܕ ܝܘܚ ܠܐܟܐ ܒܚܝܐ. ܘܪܒܐ ܓܪܘܒܐ ܩܕ ܟܠܢ ܡܘܕܠܐ ܗܘܚ، ܕܠܝܬ ܬܦܘܬ ܒܕܘܙܘܬܐ، ܐܢܐ ܘܐܚܘܢܘ̈ܬܝ ܚܣܝܘܬܐ ܡܪܝ ܪܡܙܝ، ܡܩܣܐ ܩܫܐ ܢܝܢܘܣ، ܟܠ ܟܗܢ̈ܐ ܩܕ ܝܢܐ ܥܡܢ ܥܕܬ̈ܐ ܐܬܘܪ̈ܝܐ ܘܐܪ̈ܡܢܝܐ، ܟܐ ܓܪܒܚ ܩܕ ܚܕ ܫܟܠܐ ܫܦܝܪܐ ܡܚܙܚ ܡܢ ܗܝܡܢܘܬܢ ܡܫܝܚܝܬܐ ܠܐܟܐ ܓܘ ܓܢܢ ܘܟܣ ܡܫܬܐܠܢ̈ܐ ܕܐܬܪܐ، ܘܗܝܡܢܘܬܢ ܚܡܚ ܠܗ ܩܘܝܐ ܘܒܝܗܒܐ ܫܩܠܐ ܗܘܚ ܥܡ ܐܘܕܠܐ، ܕܠܐ ܡܬܚ ܦܘܪܫܘܢܝܐ ܘܬܦܘܬ ܒܝܠ ܚܕ ܗܘ ܐܚܪܢܐ. ܐܝܬܠܢ ܗܝܒܝ ܩܕ ܐܗܐ ܦܝܫܐ ܡܩܘܒܠܬܐ ܩܡ ܐܠܗܐ. ܐܝܬܠܢ ܗܝܒܝ ܩܕ ܗܘܝܬ ܡܢܬܝܢ̈ܐ، ܗܠܒܬ ܗܡܙܡܝܬ̈ܐ ܪܒܐ ܝܢܐ، ܐܝܢܐ ܟܠܢ ܒܣܦܪܐ ܝܘܚ ܫܡܥܚ ܗܡܙܡܝܬ̈ܐ ܕܝܘܟܘܢ ܘܡܡܠܘܟܘܢ ܡܘܬܪ̈ܢܐ ܛܝܡܢ̈ܐ ܩܐ ܟܢܫܐ ܒܪܝܟܐ، ܘܡܪܝܙܝܬ̈ܐ ܐܚܪ̈ܢܐ ܐܝܬܢ ܩܕ ܡܛܚ. ܗܘܝܬܘܢ ܒܣܝܡ̈ܐ ܪܒܐ. ܐܚܟܝ ܡܕܥܢ ܐܝܩܪܘܟܘܢ ܩܕ ܝܘܡܐ ܕܬܪܘܫܒܐ ܝܠܗ ܐܠܝܩܪ ܕ40 ܕܢܝܚ ܢܦܫܐ ܚܣܝܐ ܕܐܠܗܐ ܡܪܝ ܕܢܚܐ ܪܒܝܥܝܐ. ܓܘ ܕܐܗܐ ܐܘܢܐ ܐܝܬܠܢ ܬܝܒܬܐ، ܡܪܐ ܐܩܒܠ ܝܘܚ ܩܕ ܛܘܒܬܢܘܬܐ ܒܬ ܦܩܕܝ، ܗܡܘܢܐ ܝܘܢ ܟܠ ܥܠܢ̈ܐ ܒܬ ܗܘܝ ܥܡܢ ܓܘ ܕܐܗܐ ܕܟܪܐ ܕ40 ܕܦܛܪܝܪܟܐ، ܝܘܡܐ ܕܬܪܘܫܒܐ ܣܥܬ 5 ܗܠ 7، ܘܒܫܪܝܟܘܬܐ ܕܡܫܬܐܠܢ̈ܐ ܕܐܬܪܐ ܒܬ ܓܡܥܚ ܓܘ ܕܐܗܐ ܐܘܢܐ ܩܐ ܒܘܝܐܐ ܘܪܫܐ ܒܣܡܬܐ. ܒܣܝܡܐ ܪܒܐ، ܐܠܗܐ ܒܪܟ ܩܐ ܟܠܘܟܘܢ ܡܝܩܪ̈ܢܬܢ، ܒܣܝܡܐ ܪܒܐ، ܒܪܟ ܡܪܝ.